ສະບາຍດີ. ສະຫວັດດີຄັບ. ສະຫວັດດີຄັບ ພາຄິນ. ສະຫວັດດີຄັບ. ເປັນໃດລູກ ແຜ່ນດິນໄຫວມື້ວານນີ້? ຕົກໃຈ. ຕົກໃຈ. ຮູ້ຢູ່ບໍ່ວ່າເປັນແຜ່ນດິນໄຫວ? ບໍ່ຮູ້. ປ້າເນາະ ເກືອບພາກັນລົ້ມຢູ່ໃນຫ້ອງເນາະ ຄິດວ່າເປັນວິນເປັນວຽນ. ຫຼັງຈາກເກີດແຜ່ນດິນໄຫວເນາະ ເຮົາກະກັບມາສູ່ພາວະປົກກະຕິແລ້ວເນາະ ເຮັດງານຄືເກົ່າຄ່ະ. ງານຕ້ອງມາອັນດັບໜຶ່ງອີກເນາະ ຫຼັງຈາກທີ່ຜ່ານຄວາມຕົກໃຈໄປແລ້ວເນາະ. ເອົາ ຕອນນີ້ເຮັດຫຍັງ? ລົງງານຕົວຈິງແລ້ວໄດ໋ນີ້. ເພິ່ນເອີ້ນວ່າຫໍ ອັນນີ້ເພິ່ນເອີ້ນວ່າຫໍໄລ່. ເປັນໃດ ຫຍິບໄດ້ແລ້ວບໍ່? ໄດ້. ຫຍິບໄດ້ໄປຈັກໂຕແລ້ວນີ້? ໄດ້ໄປຕັ້ງໜຶ່ງ. ຕັ້ງໜຶ່ງແລ້ວບໍ່? ໂອເຄ ຫຍິບໃຫ້ເບິ່ງດູ. ຜ່ານຢູ່ບໍ່ແຫຼະ? ໄລ່ເດ້ ໄລ່ຄືວ່າຢູ່ທາງໜ້າ. ດຽວໆ ຄືວ່າແມ່ຈັບໄປແຫຼະ ຢູ່ໃສສະ? ນີ້ໆໆ ອັນນີ້ຂັນໄວ້ ມັນເປັນເບີ 2 ເດີໂຕນີ້ ບໍ່ຕ້ອງໝາຍກໍໄດ້ ໝາຍຕັ້ງໜຶ່ງ. ເອົາ ລອງເບິ່ງ ໃຫ້ລົງງານຕົວຈິງແລ້ວໄດ໋ທຸກຄົນເອີຍ. ຫຼັງຈາກທີ່ຫັດເພິ່ນສອນຫຍິບມາປະມານ 2 ມື້ເນາະ 2 ມື້ໃຫ້ເພິ່ນຢຽບຈັກ ແລ້ວກະໃຫ້ເພິ່ນອັນຫໍຫຍິບຕາມອັນງານໄປເລີຍ ກະຮູ້ສຶກວ່າຜ່ານຢູ່ ກະເລີຍລອງເອົາງານໃຫ້ຫຍິບເນາະ. ຕອນນີ້ຫໍໄລ່ຢູ່. ສວຍໆເດີ. ທາງບ້ານກະໂທມາຢູ່ ຢາກໃຫ້ກັບບ້ານ ເຫັນວ່າຢູ່ຊັ້ນ 4 ຢ້ານວ່າມັນມາອີກ ໂທໃຫ້ກັບບ້ານກັນສະໜັ່ນຢູ່ທຸກຄົນເອີຍ. ພາຄິນຄັບ ສະຫວັດດີຄັບຜົມ ສະຫວັດດີຄັບເລັວ. ເອົາ ນັ່ງ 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 ນັ່ງເລ່ນ ນັ່ງເລ່ນ. ດຽວຈະມາດູພີ່ທຳງານກ່ອນ. ໂອ້ ສວຍໆເດີ. ອັນນີ້ເພິ່ນເອີ້ນວ່າຫໍໄລ່ ເອົາໄລ່ກັບສິ້ນຫຼັງມາຫໍ່ກັນເນາະ ເປັນງານຫໍ່ເນາະໂຕນີ້ເນາະ. ຫໍ່ແລ້ວກໍຈະມີງານທັບອີກ. ສ່ວນພໍ່ບ້ານກໍຫຍິບໜ້າສາບເນາະທາງນະ. ໄຫນ ອ້າວ ຫຍິບ ກົ້ມລົງແລ້ວຫຍິບ ບໍ່ຕ້ອງດຶງໄວ້ເດີ ໂຍກໄປນຳ ປັກເຂັມແລ້ວກໍແປງມາເລື້ອຍໆ. ໂອເຄ ສວຍຢູ່. ລະວັງເດີ ກີບອັນນີ້ຢ່າພັບເຂົ້າມາໃຫຍ່ຫຼາຍເດີ ເພາະວ່າເວລາເຮົາທັບລົງແລ້ວມັນຊິບໍ່ຫວິດເດີ. ນີ້ໆໆ ເວລາເຮົາຍັງຊິທັບລົງນີ້ ອັນນີ້ກະຫວິດຢູ່ ແຕ່ວ່າໃຫ້ນ້ອຍກວ່ານີ້ອີກໜ້ອຍໜຶ່ງກໍໄດ້ ໂຕນີ້ເດີ. ຫຍິບໄປ ງານນີ້ປະມານ 50-60 ເນາະ ໃຫ້ເພິ່ນຫໍ່ຄົນດຽວໝົດເລີຍ. ໂອ້ຍ ລູກຊາຍຄົນນັ້ນນະ ຮູ້ອີ່ຫຼີພຸ້ນ ຮູ້ຫຼາຍ. ອັນນີ້ ອັນນີ້ ອຸ້ຍ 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 ກິນນ້ຳແຂງ. ເບິ່ງດ້າຍເດີ ຢ່າເອົາດ້າຍສີອື່ນຫຍິບເດີ ຕ້ອງເອົາສີງານເດີ. ໂອເຄ ຜ່ານຢູ່ທຸກຄົນເອີຍ. ກະຊິໃຫ້ຫຍິບໂຕໃດທີ່ວ່າມັນງ່າຍໆໄປກ່ອນເນາະ ທີ່ວ່າຫຍິບຕົງ ແລ້ວກະໂຕມັນງ່າຍໃຫ້ເພິ່ນຫຍິບໄປກ່ອນ ໂຕໃດທີ່ວ່າຍາກແດ່ກະຕ້ອງໃຊ້ເວລາເນາະ. ກະຖືວ່າຜ່ານຢູ່ໃນການຫຍິບຈັກເນາະ. ຫັດມາ 2 ມື້ ຫັດ 2 ມື້ກະຫັດຫຍິບແບບງານໄປເລີຍ ມັນຈັ່ງຊິໄດ້ເປັນງານໄວຫັ້ນນະທຸກຄົນ. ຖ້າເກີດໃຫ້ຫຍິບຜ້າເສດ ຫຍິບຕາມໃຈໄປເລື້ອຍໆ ດຽວມັນຊິບໍ່ເປັນງານເນາະ. ໃຫ້ລົງຕົວຈິງໄປເລີຍ ແຕ່ວ່າເຮົາກໍຊິພະຍາຍາມເບິ່ງໄປນຳຫັ້ນນະ. ນິງກໍຊິມາລີດເຊຍກ່ອນ. ຕອນນີ້ກໍຕິດຕາມຂ່າວໄປຕະຫຼອດເວລາຢູ່ເດ້ນີ້ ຢ້ານມັນມາອີກເທື່ອໜຶ່ງເນາະ ຕິດຕາມຂ່າວໄປຢູ່ ແຕ່ວ່າງານເຮົາກໍຕ້ອງເຮັດຫັ້ນນະ. ບາງທີບາງຄົນກໍຈົນບໍ່ຢາກກ້າຮອດຂຶ້ນມາຕຶກພຸ້ນແຫຼະ ບໍ່ຢາກກ້າຂຶ້ນມາຫ້ອງ ແຕ່ວ່າເຮົາພັດເຮັດງານຢູ່ໃນຫ້ອງຫັ້ນແຫຼະ ກໍເລີຍຕ້ອງທຳໃຈອົດເອົາຫັ້ນແຫຼະເນາະ ຢ້ານກໍໄດ້. ຕອນນີ້ຈັກໂມງລະ? ຫິວເຂົ້າກັນລະບໍ່ນີ້ຫື? ຫິວບໍ່? ໄປຫາເບິ່ງແນວກິນກ່ອນບໍ່? ດຽວໜຶ້ງເຂົ້າ ຄ້າງໝໍ້ເຂົ້າປະໄວ້ກ່ອນ ດຽວຊິອອກໄປຫາເບິ່ງກັບເຂົ້າມີຫຍັງກິນບໍ່. ຈັກໜ້ອຍເປັນຄືມື້ວານນີ້ ນັ່ງກິນເຂົ້າຢູ່ທຸກຄົນເອີຍ ນັ່ງກິນເຂົ້າຢູ່ ເພາະວ່າຊິພາກັນລົ້ມ ພາກັນແລ່ນປະພາເຂົ້າລົງໄປເລີຍ ພາເຂົ້າກໍບໍ່ໄດ້ສົນໃຈນຳເລີຍ ແລ່ນຢ່າງດຽວລົງໄປຢູ່ຂ້າງລ່າງ 3 ຊົ່ວໂມງພຸ້ນ 3-4 ຊົ່ວໂມງຈັ່ງໄດ້ຂຶ້ນມາມ້ຽນ. ດຽວອອກໄປຫາຂອງກິນອີກກ່ອນ ອັນນີ້ກໍໄດ້.